भरद्वाजौदरस्य अमुदन्दुगणनाम्यस्य यदाशक्तिः भावाशङ्करमहाप्रभो तत्पुरुषाय धीमहि महादेवाय धीमहि तन्नः रुद्रः प्रचोदयात्। ନୋଟା ଅଛି କାଳିଆ ନା ଛାଡ଼ି ଦେଇଥିଲେ ବଡ଼? ନୋଟା ତ ସବୁ ନେଇଯାଇଥିଲେ। ନା, ବଡ଼ ନୋଟାରେ କ୍ଷୀର ଯୋଉଟା ନୋଟା ଆଣିଥିଲେ। ମୁଁ ଗୋଟେ କୋଉଠି ଦେଖିଥିଲି, ଥିଲା, ଦେଖିବା। ଓಂ ନାଗେନ୍ଦ୍ରହାରାୟ କ୍ଷୀର ନୋଟା ଆଣିଥିଲେ, ସେଇ କ୍ଷୀର। ଲୋଚନାୟ ଭସମାଙ୍ଗରାଗାୟ ମହେଶ୍ୱରାୟ ନିତ୍ୟାୟ ସୁଧାୟ ଦିଗମ୍ବରାୟ ତସ୍ମୈ ଶ୍ରୀକାରାୟ ନମଃ ଶିବାୟ। ଓಂ ମନ୍ଦାକିନୀ ଶୈଳଚନ୍ଦନ ଚର୍ଚ୍ଚିତାୟ ନନ୍ଦୀଶ୍ୱର ପ୍ରମଥନାଥ ମହେଶ୍ୱରାୟ ମନ୍ଦାର ପୁଷ୍ପ ବହୁ ପୁଷ୍ପ ପୂଜିତାୟ ତସ୍ମୈ ଶ୍ରୀକାରାୟ ନମଃ ଶିବାୟ। ହର ହର ମହାଦେବ ଶମ୍ଭୁ। ଭରଦ୍ୱାଜପୁତ୍ରସ୍ୟ ଅମୁଜନ୍ଦୁଗଣନାମस्य ଶରୀରାରୋଗ୍ୟକର ମହାପ୍ରଭୁ ସର୍ବକଷ୍ଟହର ଦୁଃଖହର ହର ତଥା ନିର୍ମାଣस्य ମଙ୍ଗଳକରಂ ତତ୍ପୁରୁଷାୟ ଧୀମହି ମହାଦେବାୟ ଧୀମହି ରୁଦ୍ରଃ ପ୍ରଚୋଦୟାत्। ହର ହର ମହାଦେବ ଶମ୍ଭୁ ଶଙ୍କର ମହାପ୍ରଭୁ ତତ୍ପୁରୁଷାୟ ଧୀମହି ମହାଦେବାୟ ଧୀମହି ତନ୍ନଃ ରୁଦ୍ରଃ ପ୍ରଚୋଦୟାत्। ଶଙ୍କର ମହାପ୍ରଭୁ ଓଁ ନମଃ ଶିବାୟ। ନିଅନ୍ତୁ, ବେଲପତ୍ର ଗୋଟେ ଦେଇଛି ତ, ଦେଇଛି, ପାଇଦିଅନ୍ତୁ। ଠାକୁରଙ୍କୁ ଛଡେଇ। ହଁ, ଛଡେଇ ଦିଅନ୍ତୁ। ଏଇ ନୋଟାଟା ବୋଧେ। ନା, ଏଇଟା ଆମର। ଏଇଭଳିଆ ନୋଟା। ମୁଁ ଏଇଟା କୋଉଠି ଦେଖିଥିଲି, ଗୋଟେ ଥିଲା, ମୁଁ ଦେଖେ ତାকে। ଏଇ ଡାଲମାରେ ଅଛି କି ଦେଖିଲୁ? ହୁଁ, ନିଅନ୍ତୁ। ହଁ। ଓଁ ଭରଦ୍ୱାଜନାମस्य ତତ୍ପୁରୁଷାୟ ଧୀମହି କରିଦେବେ ସକାଳୁ। ମହାଦେବାୟ ଧୀମହି ତନ୍ନଃ ରୁଦ୍ରଃ ପ୍ରଚୋଦୟାत्। ଓଁ ତତ୍ପୁରୁଷାୟ ଧୀମହି ମହାଦେବାୟ ଧୀମହି ତନ୍ନଃ ରୁଦ୍ରଃ ପ୍ରଚୋଦୟାत्। ଦିବ୍ୟକୁଣ୍ଡଳହାରମୁଜ୍ଜ୍ୱଳ ମସ୍ତକୋଜ୍ଜ୍ୱଳ ଗାଢ଼କୁଣ୍ଡଳ ନେତ୍ରମୁଜ୍ଜ୍ୱଳ ଚନ୍ଦ୍ରଶୀତଳ ଭାସିତम् ହସ୍ତନିର୍ମଳ ଦଣ୍ଡ ତ୍ରିଶୂଳ ଭାଲେ କମଳ ଧାରିତम्। ହେ ଶିବାପତି ପାର୍ବତୀପତି ତ୍ରାହି ମାଂ ଭବସାଗରम्। ହେ ଶିବାପତି ପାର୍ବତୀପତି ତ୍ରାହି ମାଂ ଭବସାଗରम्। ହର ହର ମହାଦେବ ଶମ୍ଭୁ ଭବଶଙ୍କର ମହାପ୍ରଭୁ ତତ୍ପୁରୁଷାୟ ଧୀମହି ମହାଦେବାୟ ଧୀମହି ତନ୍ନଃ ରୁଦ୍ରଃ ପ୍ରଚୋଦୟାत्। ଶୀଘ୍ର ବାବାଙ୍କୁ ଦର୍ଶନ କରନ୍ତୁ।